ܓܘ ܕܐܗܐ ܝܘܡܐ ܒܪܝܟܐ ܕܝܠܗ ܒܗܘܝܐ ܝܘܡܐ ܕܚܕܒܫܒܐ، ܓܘ ܕܐܗܐ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ ܡܕܝܢܬܐ ܕLinköping. ܘܒܗܕܝܪܘܬܐ ܕܩܫܐ ܕܡܪܥܝܬܐ، ܩܫܝܫܐ ܐܦܪܝܡ، ܘܫܡܫܢ̈ܐ ܘܙܡܪ̈ܐ، ܐܝܢܝ ܕܟܠܢ ܐܕܝܘܡ ܫܘܪܟ ܠܢ ܒܕܐܗܐ ܪܙܐ ܐܠܗܝܐ، ܐܝܢܝ ܕܝܠܗ ܘܐܝܟ ܕܗܡܫܐ ܐܡܝܪܐ ܝܘܚ ܘܡܘܠܦܐ ܝܘܚ، ܕܝܠܗ ܩܐ ܚܘܣܝܐ ܘܫܒܩܐ ܕܓܢܗ̈ܢ ܘܚܛܝܬ̈ܢ. ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕ̈ܐ ܕܐܕܝܘܡ ܫܡܢ̈ܐ ܡܘܕܟܪܐ ܠܢ ܓܘ ܪܙܐ. ܡܪܝܐ ܡܢܝܚ ܠܗܘܢ ܥܢܝܕ̈ܢ، ܐܢ ܕܐܗܐ ܡܕܝܢܬܐ ܝܢ ܓܘ ܡܕܝܢܬ̈ܐ ܐܚܪ̈ܢܐ ܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ. ܐܚܢܢ ܐܝܟ ܟܪ̈ܣܛܝܢܐ ܣܒܪܢ ܝܠܗ ܒܐܠܗܐ، ܣܒܪܢ ܕܝܗܒܠܗ ܩܐ ܕܝܢ ܡܪܢ ܝܫܘܥ ܡܫܝܚܐ ܕܩܪܚ ܠܗ رجاء، ܐܝܢܝ ܕܝܠܗ hope ܝܢ ܣܒܪܐ، ܩܕ ܩܐ ܕܝܢ ܟܪ̈ܣܛܝܢܐ ܦܝܫܐ ܝܠܗ ܝܗܒܐ، ܩܕ ܐܚܢܢ ܐܘܦܢ ܡܝܬܚ ܐܝܢܐ ܝܘܚ ܩܝܡܢ̈ܐ ܒܝܘܡܐ ܕܡܪܢ ܒܐܬܝܐ ܝܠܗ ܩܐ ܕܝܢܬܐ ܕܡܝ̈ܬܐ ܘܩܐ ܕܝܢܬܐ ܕܚܝ̈ܐ. ܓܘ ܡܫܚܕܬܐ ܝܢ ܐܘܢܓܠܝܘܢ ܕܐܕܝܘܡ ܩܪܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ، ܘܟܕ ܒܝܕܥܝܐ ܝܘܚ ܟܠܢ ܐܢܐ ܬܪܝ ܫܒܘܥ̈ܐ ܘܐܕܝܘܡ ܬܠܬܐ ܒܥܒܪܐ ܝܘܚ ܓܘ ܫܒܘܥܐ ܕܩܝܡܬܐ ܕܡܪܢ ܡܢ ܓܘ ܕܡܝ̈ܬܐ. ܝܘܚܢܢ ܐܕܝܘܡ ܓܘ ܩܦܠܐܘܢ ܝܢ إصحاح ܕ14 ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܠܐ ܦܐܫ ܫܓܝܫܐ ܠܒܘܟܘܢ، ܗܡܘܢܐ ܝܬܘܢ ܒܐܠܗܐ ܐܘܦ ܒܝܝ ܗܡܢܘܢ. ܠܐ ܦܐܫ مضطرب ܐܝܟ ܕܐܡܪܚ، ܗܘܐ ܚܝܠܘܟܘܢ ܣܩܝܕܐ، ܗܡܘܢܐ ܝܬܘܢ ܒܐܠܗܐ ܐܘܦ ܒܝܝ ܗܡܢܘܢ. ܩܡܘ ܡܪܢ ܐܝܐ ܗܡܙܡܬܐ ܐܡܝܪܐ ܝܠܗ؟ ܣܒܒ ܐܢܐ ܝܢܐ ܐܢ ܗܡܙܡܢ̈ܐ ܐܚܪ̈ܝܐ ܩܕ ܡܪܢ ܝܬܝܒܐ ܝܠܗ ܥܡ ܬܠܡܝ̈ܕܗ، ܘܡܢ ܒܬܪ ܚܕܟܡܐ ܥܕܢܬ̈ܐ ܪܒܐ ܟܪܝܐ ܩܕ ܒܬ ܦܐܫ ܫܩܝܠܐ ܘܡܚܝܐ ܥܠ ܩܝܣܐ ܕܙܩܝܦܐ ܘܒܬ ܡܐܬ. ܒܚܙܝܐ ܝܘܚ ܩܡ ܓܘ إصحاح ܕ13 ܗܪ ܡܢ ܝܘܚܢܢ، ܡܫܝܚܐ ܗܘܐ ܠܗ ܒܐܡܪܐ ܩܐ ܕܝܗܝ ܩܕ ܚܕ ܡܢܘܟܘܢ ܒܬ ܣܦܝ ܠܝ. ܚܕ ܡܢܘܟܘܢ ܒܬ ܣܦܝ ܠܝ. ܘܗܪ ܒܕܗܝ ܥܕܢܐ ܗܘܐ ܠܗ ܒܐܡܪܐ ܩܐ ܕܝܗܝ ܩܕ ܐܢܐ ܒܬ ܐܙܠܢ ܒܬ ܫܒܩܢܘܟܘܢ. ܗܪ ܒܕܗܝ ܥܕܢܐ ܙܐ ܗܘܐ ܠܗ ܒܐܡܪܐ ܩܐ ܫܡܥܘܢ ܟܐܦܐ، ܦܛܪܘܣ، ܗܘܐ ܠܗ ܒܐܡܪܐ: ܡܢ ܩܕܡ ܩܪܐ ܩܪܘܝܐ، ܐܢܬ ܬܠܬܐ ܓܗ̈ܐ إنكار ܒܬ ܥܒܕܬ ܠܝ ܝܢ deny ܒܬ ܥܒܕܬ ܠܝ ܝܢ ܒܬ ܣܪܒܬ ܠܝ. So ܟܠ ܐܢܐ ܬܚܡܢܝܬ̈ܐ ܝܗܘܐ ܓܘ ܪܫܐ ܕܬܠܡܝ̈ܕܐ، ܐܝܢܐ ܓܘ ܚܕܐ ܟܢܝܘܬܐ، ܚܕܐ أحوال ܪܒܐ ܥܓܙܢܬܐ، ܪܒܐ ܡܣܩܕܢܬܐ. ܣܒܒ ܗܘ ܪܒܝ ܕܗܘܡܢ ܠܗܘܢ ܒܝܗ، ܗܘܐ ܠܗܘܢ follow ܥܒܕܗ، ܚܫ ܠܗܘܢ ܒܬܪܗ ܩܐ ܬܠܬܐ ܫܢ̈ܐ ܘܐܫܬܐ ܝܪ̈ܚܐ، ܗܕܝܐ ܒܫܡܥܐ ܝܢܐ ܡܢܗ ܩܕ ܐܢ ܒܬ ܐܙܠ ܒܬ ܫܒܩ ܠܗܘܢ، ܘܡܘܕܝ ܐܢܐ ܡܢܕܝܢ̈ܐ ܒܬ ܗܘܝ، ܚܕ ܡܢܘܟܘܢ ܒܬ ܣܦܝ ܠܝ ܐܝܟ ܕܐܡܝܪܝ، ܘܩܐ ܫܡܥܘܢ ܟܐܦܐ ܐܢܬ ܒܬ ܣܪܒܬ ܠܝ. So ܝܢܐ ܓܘ ܕܐܢܐ ܬܚܡܢܝܬ̈ܐ ܘܚܝܠܝܗܝ ܚܒܝܛܐ، ܓܘ ܚܕܐ ܐܝܟ ܕܐܡܝܪܝ أحوال ܪܒܐ ܠܐ ܒܣܡܬܐ. ܐܝܟ ܕܪܒܐ ܡܢܢ ܐܚܢܢ ܚܕܟܡܐ ܓܗ̈ܐ ܐܝܡܢ ܢܦܠܚ ܓܘ ܐܚܘܠܬ̈ܐ ܠܐ ܒܣܝܡ̈ܐ، ܟܐ ܗܘܚ ܪܒܐ ܬܚܘܬ pressure ܐܝܟ ܕܐܡܪܚ، ܬܚܘܬ ضغط. ܬܚܡܢܬܐ ܕܒܝܬܘܬܐ، ܬܚܡܢܬܐ ܕܡܪܥܐ، ܒܪܘܢܢ، ܒܪܬܢ ܡܪ̈ܥܐ ܝܢܐ، ܝܢ ܒܒܢ ܝܢ ܝܡܢ، ܝܢ ܝܢܐ ܓܘ nursing home ܝܢܐ، ܟܠ ܐܢܐ ܡܢܕܝܢ̈ܐ ܗܘܝ ܓܘ ܬܚܡܢܝܬ̈ܐ ܕܐܢܫܐ. So ܡܫܝܚܐ ܡܠܘܦܐ ܝܠܗ ܩܐ ܬܠܡܝ̈ܕܗ ܘܩܐ ܕܝܢ ܐܚܢܢ ܐܕܝܘܡ ܕܝܘܚ ܒܫܡܥܐ ܐܢܐ ܗܡܙܡܢ̈ܐ ܕܝܗ. ܩܐ ܬܠܡܝ̈ܕܗ ܒܐܡܪܐ ܝܠܗ، ܒܚܦܨܠܗ ܒܥܝܢ ܐܡܪܢ، ܩܕ ܐܦܢ ܐܢܐ ܐܢܐ ܡܢܕܝܢ̈ܐ ܐܡܝܪܐ ܠܝ ܩܐ ܕܝܘܟܘܢ، ܟܠ ܐܢܐ ܡܢܕܝܢ̈ܐ ܒܬ ܗܘܝ، ܐܢܐ ܒܬ ܫܒܩܢܘܟܘܢ، ܐܚܪܢܐ ܒܬ ܐܙܠܢ ܕܥܪܢ ܟܣ ܒܒܝ. ܐܝܢܐ ܐܚܬܘܢ ܗܘܡܢܐ ܝܬܘܢ ܒܐܠܗܐ. ܩܐ ܬܠܡܝ̈ܕܗ ܒܐܡܪܐ ܝܠܗ، ܗܘܡܢܐ ܝܬܘܢ ܒܐܠܗܐ. ܗܘܡܢܐ ܝܢܐ ܒܕܗܘ ܐܠܗܐ ܕܡܘܫܐ ܟܬܒ ܠܗ ܩܐ ܕܝܗܝ، ܐܝܟ ܝܗܘܕܝ̈ܐ. ܐܝܟ ܝܗܘܕܝ̈ܐ، ܗܘܡܢܐ ܝܢܐ ܒܕܗܘ ܐܠܗܐ ܒܪܝܢܐ ܕܫܡܝܐ ܘܐܪܥܐ، ܕܡܘܫܐ ܟܬܒ ܠܗ ܒܘܬ ܕܝܗܝ. ܗܘܡܢܐ ܝܢܐ ܒܕܗܘ ܐܠܗܐ ܕܩܡ ܦܠܛ ܠܗܘܢ ܒܢܝ̈ ܝܣܪܝܠ ܡܢ ܡܨܪܝܢ. ܗܘܡܢܐ ܝܢܐ ܒܕܗܘ ܐܠܗܐ ܕܝܡܐ ܕܣܘܦ، ܝܐܡܪܚ ܠܗ بحر الأحمر، ܩܡ ܦܬܚ ܠܗ ܩܐ ܕܝܗܝ. ܗܘܡܢܐ ܝܢܐ ܒܕܗܘ ܐܠܗܐ ܕܢܗܪܐ ܕܝܘܪܕܢܢ، نهر الأردن، ܩܡ ܦܬܚ ܠܗ ܩܐ ܕܝܗܝ. ܚܙܝܐ ܝܢܐ ܪܒܐ ܥܓܒܘܝܬ̈ܐ. ܐܚܬܘܢ ܝܬܘܢ ܗܘܡܢܐ ܒܕܐܗܐ ܐܠܗܐ، ܗܕܝܐ ܐܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ ܗܡܢܘܢ ܒܝܝ. So ممكن ܬܠܡܝ̈ܕܐ ܒܬ ܐܡܪܝ، ܡܘ ܐܚܢܢ ܗܘܡܢܚ ܒܚܕ ܐܠܗܐ ܕܠܐ ܡܬܚܙܝܢܐ ܝܠܗ. ܩܡܘܕܝ ܒܐܡܪܐ ܗܕܝܐ ܩܐ ܕܝܢ ܗܡܢܘܢ ܒܝܝ؟ ܡܫܝܚܐ ܒܥܐ ܡܠܦ ܩܐ ܕܝܗܝ ܐܘܦ ܩܐ ܕܝܢ. ܒܥܐ ܡܠܦ ܗܘ ܐܠܗܐ ܕܝܬܘܢ ܗܘܡܢܐ ܒܝܗ، ܕܠܐ ܝܬܘܢ ܚܙܝܗ، ܗܕܝܐ ܗܪ ܗܘ ܝܠܗ. ܐܝܢܐ ܗܕܝܐ ܕܘܠܗ ܠܒܝܫܐ ܐܢܫܘܬܐ، ناسوت ܝܠܗ ܫܩܝܠܐ، humanity ܕܝܗ، ܕܘܠܗ ܗܝ ܐܠܗܘܬܗ ܛܫܝܬܐ ܝܠܗ، ܗܕܝܐ ܗܪ ܗܘ ܝܠܗ ܗܡܙܘܡܐ ܝܠܗ ܥܡܘܟܘܢ. So ܐܝܟ ܕܝܬܘܢ ܗܘܡܢܐ ܒܐܠܗܐ، ܗܡܢܘܢ ܗܕܝܐ ܒܝܝ. ܣܒܒ ܐܢܐ ܒܒܒܝ ܝܘܢ ܘܒܒܝ ܒܝܝ ܝܠܗ. ܘܪܘܚܐ ܕܩܘܕܫܐ ܝܢܐ، ܐܝܟ ܕܝܕܥܝܬܘܢ، أقانيم ثلاثة ܕܐܡܪܚ ܠܗܘܢ، ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ. So ܒܒܐ ܝܠܗ ܘܒܪܘܢܐ ܗܕܝܐ ܐܝܢܐ ܠܒܝܫܐ ناسوت، ܕܘܠܗ ܗܡܙܘܡܐ ܡܢܝܗܝ. ܗܘܡܢܐ ܝܬܘܢ ܒܐܠܗܐ، ܐܘܦ ܒܝܝ ܗܡܢܘܢ. ܗܡܢܘܢ ܒܝܝ. ܐܢܐ ܠܐ ܫܒܩܢܘܟܘܢ. ܐܘܦܢ ܐܢܐ ܐܙܠܢ ܗܕܝܐ، ܒܦܓܪܐ ܐܚܪܢܐ ܠܐ ܚܙܝܬܘܢ ܠܝ، ܐܝܢܐ ܐܢܐ ܒܬ ܗܘܢ ܥܡܘܟܘܢ ܓܘ ܫܡܝܐ ܘܒܬ ܗܘܢ ܗܝܪܢܘܟܘܢ. ܒܬ ܣܢܕܢܘܟܘܢ. ܓܘ ܟܠܗ ܥܝܩܘܝܬ̈ܐ ܕܥܒܪܝܬܘܢ، ܓܘ ܟܠܗ obstacles ܕܥܒܪܝܬܘܢ ܓܘܝܗܝ، ܓܘ ܟܠܗ ܚܫܐ ܕܥܒܪܝܬܘܢ ܓܘܝܗܝ، ܐܢܐ ܥܡܘܟܘܢ ܝܘܢ. ܣܒܒ ܗܘ ܐܡܝܪܐ ܝܠܗ ܒܦܘܡܗ ܩܕܝܫܐ، ܐܢ ܩܪܚ ܓܘ إصحاح ܕ28 ܕܡܬܝ، ܒܐܡܪܐ ܝܠܗ، ܐܝܓܗ ܕܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ، ܒܐܡܪܐ ܝܠܗ: ܚܘܫܘܢ ܬܠܡܕܘܢ ܘܡܥܡܕܘܢ ܩܐ ܟܠܗ ܥܠܡܐ، ܘܡܘܪܘܢ ܠܗܘܢ ܡܢܕܝ، ܢܛܪܝ ܡܢܕܝ ܕܐܢܐ ܩܡ ܡܠܦܢܘܟܘܢ، ܘܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܐܢܐ ܥܡܘܟܘܢ ܝܘܢ. ܐܘܦ ܐܢ ܝܠܗ ܓܘ ܫܡܝܐ، ܝܠܗ ܚܕ advocate ܝܠܗ. ܝܠܗ ܚܕ ܢܘܢܓܝ، ܝܠܗ ܚܕ ܡܨܥܝܐ، ܝܠܗ ܚܕ ambassador ܩܐ ܕܝܢ. ܣܒܒ ܝܬܝܒܐ ܝܠܗ ܬܡܐ، ܐܝܢܐ ܒܚܙܝܐ ܝܠܗ ܠܚܫܐ ܕܬܠܡܝ̈ܕܗ ܘܒܚܙܝܐ ܝܠܗ ܠܚܫܐ ܕܚܕ ܚܕ ܡܢܢ، ܐܚܢܢ ܕܥܒܪܚ ܓܘ ܐܗܘܠܬ̈ܐ ܠܐ ܒܣܝܡ̈ܐ. ܐܘܦܢ ܠܐ ܝܘܚ ܒܚܙܝܗ، ܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ، ܛܘܒܐ ܠܕܐܢܝ ܕܠܐ ܩܡ ܚܙܝ لي ܘܗܘܡܢ ܠܗܘܢ ܒܝܝ. So ܝܠܗ ܚܕ blessing، ܝܠܗ ܚܕܐ ܒܘܪܟܬܐ ܩܐ ܐܚܢܢ ܕܠܐ ܝܘܚ ܚܙܝܐ ܩܐ ܡܫܝܚܐ ܐܝܢܐ ܗܘܡܢܐ ܝܘܚ ܒܝܗ. ܐܝܢܐ ܐܝܟ ܕܗܡܫܐ ܐܢܐ ܡܘܟܪܙܐ ܝܘܢ ܐܡܝܪܐ، ܠܐ ܝܠܗ ܩܕ ܐܡܪܢ ܐܢܐ ܐܚܟܝ ܟܐ ܗܡܢܢ ܒܡܫܝܚܐ. ܐܝܢܐ ܐܝܓܗ ܕܐܬܢ ܒܩܪܢ ܩܐ ܒܢܝ̈ ܡܠܬܢ، ܐܡܪܢ ܩܐ ܕܝܗܝ ܝܥܢܝ ܡܘ ܗܘܡܢܚ ܒܡܫܝܚܐ؟ ܗܐ، okay، ܡܫܝܚܐ، ܫܡܥܚ ܒܣ ܘܗܘܡܢܚ ܒܝܗ. ܐܝܢܐ ܡܘܕܝ؟ ܡܢܝ ܝܠܗ ܡܫܝܚܐ؟ من هو المسيح بالنسبة لي؟ ܠܐ ܓܪܓ ܒܩܪܚ ܠܗ ܗܘ ܒܘܩܪܐ، ܠܐ ܝܠܗ؟ ܝܥܢܝ ܡܘ ܗܘܡܢܢ ܒܡܫܝܚܐ؟ ܠܐ ܡܨܬ ܐܡܪܬ ܐܢܐ ܗܘܡܢܢ ܒܡܫܝܚܐ، ܐܢܐ ܒܘܬ ܓܢܝ ܒܬ ܐܡܪܢ. ܠܐ ܡܨܢ ܐܡܪܢ ܕܝܘܢ ܗܘܡܢܐ ܒܡܫܝܚܐ، ܐܝܢܐ ܐܢܐ ܡܢܕܝ ܕܡܫܝܚܐ ܐܡܪܗ ܠܐ ܥܒܕܢܗ. ܐܘܐ ܠܐ ܝܠܗ إيمان. ܐܘܐ ܠܐ ܝܠܗ إيمان. ܐܘܐ ܝܠܗ إيمان superficial ܝܐܡܪܝ ܠܗ، ܝܥܢܝ سطحي. ܒܒܝ ܝܡܝ ܐܡܝܪܐ ܝܢܐ ܒܘܬ ܡܫܝܚܐ، ܐܝܢܐ ܒܠܐ ܗܘܐ ܠܝ ܥܕܬܐ، ܝܐܙܠܢ ܩܘܪܒܢܐ، ܟܐ ܡܕܟܪܢ ܫܡܢ̈ܐ ܕܥܢܝܕ̈ܐ. ܗܘܡܢܢ ܒܡܫܝܚܐ. ܐܘܦ ܣܘܝܕܝ̈ܐ ܚܕܟܡܐ ܡܢܝܗܝ ܐܡܪܝ ܗܘܡܢܚ ܒܡܫܝܚܐ. ܐܝܢܐ ܦܘܠܚܢܐ ܠܐ ܝܠܗ ܗܘ ܕܡܫܝܚܐ ܒܛܠܒܗ ܝܠܗ. ܡܘܕܝ ܝܠܗ إيمان بالمسيح؟ ܡܘܕܝ ܝܠܗ faith in Christ؟ To believe in Christ ܡܘܕܝ ܝܠܗ؟ ܝܠܗ ܕܡܫܝܚܐ ܩܡ ܐܡܪ ܠܢ، ܡܢܝ ܕܡܚܒ ܠܝ ܦܘܩܕܢܝ ܢܛܪ. ܡܢܝ ܕܡܚܒ ܠܝ ܦܘܩܕܢܝ ܢܛܪ. ܘܦܘܩܕܢܐ ܕܡܪܢ ܝܢܐ ܗܪ ܐܢ وصايا العشرة. ܘܝܠܗ ܗܘ ܚܘܒܐ ܕܩܡ ܡܠܦ ܠܢ ܡܫܝܚܐ. ܝܠܗ ܗܘ تواضع. ܝܠܗ ܗܘ humbleness. ܗܝ ܡܟܦܬܐ ܕܓܢܐ. ܠܐ ܫܘܗܪܐ، ܠܐ ܪܡܘܬܐ. ܚܙܐ ܠܘܟܘܢ ܐܝܡܢ ܕܒܪܐ ܠܗ ܡܢ ܡܪܬܝ ܡܪܝܡ، ܝܗܘܐ ܐܠܗܐ ܝܠܗ، ܫܡܝܐ ܘܐܪܥܐ ܕܝܗ ܝܠܗ، ܐܝܡܢ ܫܩܠ ܠܗ ܢܣܘܬܐ ܕܝܢ ܐܝܟܐ ܒܪܐ ܠܗ؟ ܐܕܝܘܡ ܪܒܐ ܡܢܢ ܐܝܟ ܕܐܡܪܢ، ܓܘܪܐ ܒܟܬܐ ܐܝܡܢ ܕܒܝܕܥܝܐ ܝܢܐ ܩܕ ܒܬ ܗܘܝ ܠܗܘܢ ܝܠܐ ܙܥܘܪܐ، ܟܐ ܩܪܩܙܝ ܠܗ ܐܘܬܓܗ، ܟܐ ܣܩܠܝ ܠܗ ܘܡܘܠܐ ܝܡܪܝܬܘܢ، ܟܐ ܡܚܝ ܠܗ ܫܝܪܐ ܘܡܝܬܘܢ ܡܢܕܝܢ̈ܐ ܡܬܝܬܘܢ ܘܩܕ ܝܠܐ ܙܥܘܪܐ ܚܡܠ. ܐܝܢܐ ܡܫܝܚܐ، ܐܝܡܢ ܕܡܪܬܝ ܡܪܝܡ ܩܡ ܗܨܠܐ ܠܗ، ܡܪܬܝ ܡܪܝܡ ܠܝܬ ܗܘܐ ܠܗ ܐܘܦ ܚܕ ܒܝܬܐ ܠܝܬ ܗܘܐ ܠܗ. ܩܡ ܗܨܠܐ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ ܝܐܟܠܝ ܗܘܘ. So ܡܫܝܚܐ ܝܠܗ ܡܠܘܦܐ، ܐܢܐ ܝܘܢ ܐܠܗܐ ܘܒܪܝܢܐ ܕܝܘܟܘܢ ܘܫܡܝܐ ܘܐܪܥܐ ܕܝܝ ܝܢܐ، ܐܝܢܐ ܚܙܝܡܘܢ ܐܝܟܐ ܒܪܐ ܠܝ. تواضع. ܐܝܡܢ ܐܬܐ ܠܗ ܩܕ ܥܒܪ ܠܐܘܪܫܠܡ ܓܘ ܥܐܕܐ ܕܐܘܫܥܢܐ، ܠܐ ܬܘܠܗ ܟܕ ܗܘ ܡܠܟܐ ܕܡܠܟ̈ܐ، ܠܐ ܝܠܗ ܐܚܟܝ ܡܠܟܐ، ܝܠܗ ܡܠܟܐ ܕܡܠܟ̈ܐ، ܘرب الأرباب ܝܠܗ، ܘܡܠܐܟ̈ܐ ܒܠܝܘܢ̈ܐ ܕܒܠܝܘܢ̈ܐ ܟܐ ܣܓܕܝ ܠܗ. ܐܝܢܐ ܠܐ ܬܘܠܗ ܥܠ ܚܨܐ ܕܣܘܣܘܬ̈ܐ ܚܘܪ̈ܐ ܘܣܡܘܩ̈ܐ ܘܥܪܒܢ̈ܐ ܕܕܗܒܐ، ܐܝܟ ܕܝܬܒ Carl Gustaf، ܐܝܟ ܕܝܬܒ ܡܠܟܐ ܕEngland ܘܡܠܟ̈ܐ ܐܚܪ̈ܢܐ. ܠܐ، ܠܐ، ܠܐ. ܐܬܐ ܠܗ ܬܘܠܗ ܥܠ ܚܨܐ ܕܚܡܪܐ. ܐܝܟ ܕܐܡܝܪܝ ܓܘ ܥܐܕܐ ܕܐܘܫܥܢܐ، ܗܘ ܚܝܘܢ ܐܚܢܢ ܟܠܢ ܟܐ ܓܚܟܚ ܒܝܗ. ܐܝܢܐ ܡܫܝܚܐ ܡܝܘܩܪܐ ܝܬܒ ܠܗ ܥܠ ܚܕ ܚܡܪܐ، ܐܬܐ ܠܗ ܩܕ ܥܒܪ ܓܘ ܐܘܪܫܠܡ. ܐܠܗܐ ܝܗܘܐ، ܐܝܢܐ ܟܦ ܠܗ ܘܚܘܠܠ ܠܗ ܐܩܠܐ ܕܬܠܡܝ̈ܕܗ، ܠܐ ܝܠܗ؟ ܐܚܬܘܢ ܟܠܘܟܘܢ ܝܕܥܝܬܘܢ. ܟܦ ܠܗ ܚܘܠܠ ܠܗ ܐܩܠܐ ܕܬܠܡܝ̈ܕܗ. ܘܐܝܟ ܕܗܡܫܐ ܐܡܪܢ، ܗܝ ܕܘܟܐ ܒܘܫ ܟܘܦܬܐ ܓܘ جسم الإنسان، ܗܝ ܕܘܟܐ ܒܘܫ ܒܨܘܪܬܐ ܓܘ ܦܓܪܐ ܕܒܪܢܫܐ ܝܠܗ ܐܩܠܐ ܕܝܗ. ܡܫܝܚܐ ܬܡܐ ܨܠܐ ܠܗ. ܬܡܐ ܨܠܐ ܠܗ. ܐܝܢܐ ܐܕܝܘܡ ܓܫܘܩܐ ܝܘܚ ܩܕ ܐܚܢܢ ܒܘܬ ܚܛܪ ܕܚܕ ܡܢܕܝ ܪܒܐ ܪܒܐ ܙܥܘܪܐ ܒܟܪܒܚ ܡܢ ܥܘܕܠܐ، ܘܠܒܘ̈ܬܢ ܦܝܫܐ ܝܢܐ ܡܢ ܥܘܕܠܐ، ܘܠܬܥܙܝܬ ܚܕ ܕܗܘ ܐܚܪܢܐ ܠܐ ܝܘܚ ܒܚܫܐ، ܘܠܚܠܘܠܢܐ ܕܚܕ ܕܗܘ ܐܚܪܢܐ ܠܐ ܝܘܚ ܒܚܫܐ. ܟܐ ܝܠܗ ܗܘ تواضع ܕܡܫܝܚܐ ܩܡ ܡܠܦ ܠܗ؟ ܟܐ ܝܠܗ؟ ܐܡܪܚ ܐܚܢܢ مؤمنين ܝܘܚ ܒܡܫܝܚܐ، ܟܐ ܝܠܗ؟ ܡܘܕ إيمان؟ ܐܢ ܐܢܐ ܝܘܢ ܡܗܘܡܢܐ ܒܡܫܝܚܐ، ܝܠܗ ܩܕ ܥܒܕܢ ܗܘ ܡܢܕܝ ܕܗܘ ܩܡ ܡܠܦ ܠܝ، ܣܒܒ ܡܫܝܚܐ ܝܠܗ ܗܘ مثل أعلى ܩܐ ܕܝܝ. The true example ܩܐ ܕܝܢ ܝܠܗ ܡܫܝܚܐ. ܓܫܩܘܢ ܒܬܘܕܝܬ̈ܐ، ܒمذاهب ܐܚܪ̈ܢܐ. ܐܢܝ ܕܟܐ ܣܓܕܝ ܠܒܘܕܐ، ܝܥܒܕܝ ܦܘܠܚܢܐ ܕܒܘܕܐ. ܐܢܝ ܕܣܓܕܝ ܠنبي العربي ܕܡܫܠܡܢܘܬܐ، ܝܥܒܕܝ ܗܘ ܡܢܕܝ ܕܐܢܝ ܗܘ ܡܘܠܦܐ ܠܗ. ܗܘ ܡܢܕܝ ܕܝܢܐ ܥܒܝܕܗ ܗܘ، ܐܘܦ ܐܢܝ ܝܥܒܕܝ ܠܗ. ܐܝܢܐ ܐܚܢܢ ܩܐ ܕܝܢ ܡܫܝܚܐ ܝܠܗ ܠܥܠ ܡܢ ܟܠ ܡܢܕܝ. ܣܒܒ ܡܫܠܡܢܘܬܐ، إسلام، ܘܐܝܟ ܕܐܡܪܚ ܝܗܘܕܝܘܬܐ، Judaism، اليهودية، ܐܢܝ ܝܢܐ أديان. ܐܝܢܐ المسيحية، Christianity، ܠܐ ܝܠܗ دين. ܠܐ ܚܠܛܝܬܘܢ ܐܡܪܝܬܘܢ ܝܠܗ ܕܝܢܐ. ܚܠܛܐ ܝܠܗ. ܟܪܣܛܝܢܘܬܐ، المسيحية، ܝܠܗ ܡܘܕܝ؟ حياة. ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ، ܡܫܝܚܐ ܐܡܝܪܗ. ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ. So ܒܚܙܝܬܘܢ ܓܘ ܡܫܠܡܢܘܬܐ، ܘܒܚܙܝܬܘܢ ܓܘ ܒܘܕܐ، ܘܒܚܙܝܬܘܢ ܓܘ ܕܘܟܢ̈ܐ، ܪܒܐ ܙܕܥܝ ܡܢ ܒܬܪ ܡܘܬܐ، ܣܒܒ ܠܐ ܝܕܥܝ ܐܝܟܐ ܒܬ ܐܙܠܝ. ܐܝܢܐ ܟܪܣܛܝܢܐ ܠܐ ܙܕܥ ܡܢ ܡܘܬܐ. ܣܒܒ المثل الأعلى ܩܐ ܕܝܢ ܝܠܗ ܡܫܝܚܐ، ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ. ܘܐܢܝ ܕܗܘܡܢܐ ܝܢܐ ܒܫܡܐ ܕܡܫܝܚܐ، ܝܥܒܕܝ ܢܛܪܝ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ، ܐܘܦܢ ܡܝܬܝ ܚܕܝܐ ܒܬ ܡܝܬܝ. ܐܝܟ ܕܐܡܝܪܗ ܦܘܠܘܣ ܐܢܐ، ܦܘܠܘܣ ܫܠܝܚܐ ܐܡܝܪܗ ܐܢܐ ܒܣܡܝ ܝܠܗ، أرغب، ܐܝܟ ܕܐܡܪܝ، my desire is، ܩܕ ܗܕܝܐ ܡܝܬܢ، ܩܕ ܡܢ ܡܫܝܚܐ ܗܘܢ. So ܐܡܪܐ ܝܠܗ ܠܐ، ܚܝܠܘܟܘܢ ܠܐ ܚܒܛܝ، ܐܢܐ ܡܢܕܝܢ̈ܐ ܐܡܪܘܢ ܩܐ ܕܝܘܟܘܢ ܠܐ ܚܒܛܝ. ܐܢܐ ܒܬ ܐܣܩܢ ܒܬ ܗܘܢ ܡܢܘܟܘܢ. ܗܡܢܘܢ، ܗܘܡܢܘܟܘܢ ܒܐܠܗܐ، ܒܝܝ ܗܡܢܘܢ. ܪܒܐ ܝܢܐ ܡܢܙܝܠ̈ܐ ܓܘ ܒܝܬܐ ܕܒܒܝ. ܪܒܐ ܝܢܐ ܡܢܙܝܠ̈ܐ، ܐܘܢ̈ܐ. ܐܝܬ ܪܒܐ ܫܘܦܢ̈ܐ ܓܘ ܡܠܟܘܬܐ ܕܐܠܗܐ. ܟܡܐ ܝܠܗ ܐܕܝܘܡ ܒܪܢܫܘܬܐ ܓܘ ܕܘܢܝܐ؟ ܚܘܫ ܐܡܪܚ 8 ܡܠܝܪ̈ܐ، ܠܐ ܝܠܗ؟ ܗܠܐ ܒܠܟܐ ܠܐ ܝܘܚ ܡܛܝܐ ܠ8 ܡܠܝܪ̈ܐ ܓܘ ܕܘܢܝܐ. ܐܝܢܐ ܐܢܐ 8 ܡܠܝܪ̈ܐ، ܐܢ ܗܡܢܝ ܒܡܪܢ ܝܫܘܥ ܡܫܝܚܐ ܘܬܘܒܝ ܘܕܥܪܝ، ܩܐ ܕܐܢܐ 8 ܡܠܝܪ̈ܐ ܡܫܝܚܐ ܐܝܬ ܠܗ ܫܘܦܐ ܓܘ ܡܠܟܘܬܐ ܕܫܡܝܐ، ܘܐܝܬ ܠܗ ܡܠܝܘܢ̈ܐ ܕܡܠܝܘܢ̈ܐ ܕܡܠܝܘܢ̈ܐ ܕܡܠܝܪ̈ܐ ܐܚܪ̈ܢܐ ܩܐ ܐܢܫ̈ܐ ܐܚܪ̈ܢܐ ܐܢ ܐܬܝ ܘܗܡܢܝ ܒܡܫܝܚܐ. ܪܒܐ ܝܢܐ ܡܢܙܝܠ̈ܐ ܕܓܘ ܒܝܬܐ ܕܒܒܝ. ܘܕܐܗܐ ܐܢ ܠܐ ܗܘܝ ܗܘܐ ܐܢ ܡܢܕܝ، ܐܡܪܐ ܡܫܝܚܐ ܐܢܐ ܒܬ ܐܙܠܢ ܗܘܐ، ܗܝܓܗ ܒܬ ܗܕܪܢ ܗܘܐ ܩܐ ܕܝܘܟܘܢ ܕܘܟܐ. ܐܝܢܐ ܕܘܟܐ ܕܐܢܐ ܐܙܠܢ، ܐܚܬܘܢ ܒܝܕܥܝܐ ܝܬܘܢ. So ܬܐܘܡܐ، ܝܐܡܪܚ ܠܗ شكاك، ܬܐܘܡܐ ܫܠܝܚܐ، ܬܐܘܡܐ الرسول، ܗܡܫܐ ܝܗܘܐ skeptical، ܗܡܫܐ ܝܗܘܐ ܓܘ شكوك. ܒܩܘܪܐ ܝܠܗ ܩܐ ܡܫܝܚܐ، ܐܚܢܢ ܐܘܪܚܐ ܠܐ ܝܕܥܚ ܠܗ، ܠܐ ܝܘܚ ܒܝܕܥܝܐ ܐܝܟܐ ܕܒܐܙܠܐ، ܐܘܪܚܐ ܕܐܟܝ ܒܝܕܥܚ ܠܗ؟ ܐܘܪܚܐ ܕܡܫܝܚܐ ܩܐ ܡܠܟܘܬܐ ܝܠܗ الصليب. ܡܫܝܚܐ ܚܘ ܦܪܡܣܝ ܗܘܐ ܐܡܪ ܗܘܐ ܐܢܐ ܡܝܬ ܠܝ، ܡܐܬ ܗܘܐ، ܘܒܣܩ ܗܘܐ ܠܡܠܟܘܬܐ. ܠܐ. ܐܠܐ ܐܘܪܚܐ ܩܐ ܡܠܟܘܬܐ ܕܐܠܗܐ ܝܠܗ الصليب. ܨܠܝܒܐ. The cross. ܐܝܐ ܝܠܗ ܐܘܪܚܐ. ܬܐܘܡܐ، ܐܢܐ ܒܬ ܐܙܠܢ ܠܙܩܝܦܐ، ܒܬ ܡܝܬܢ ܒܕܗܘ ܓܘܢܓܪܐ ܓܘܪܐ، ܘܡܢ ܬܡܐ ܒܬ ܩܝܡܢ ܡܢ ܓܘ ܕܡܝ̈ܬܐ، ܒܬ ܐܣܩܢ ܠܡܠܟܘܬܐ. ܘܟܠ ܚܕ ܟܪܣܛܝܢܐ ܕܒܥܐ ܡܛܐ ܠܡܠܟܘܬܐ ܕܐܠܗܐ، ܟܠ ܚܕ ܟܪܣܛܝܢܐ، ܘܩܕܡܝܐ ܐܢܐ ܓܘܘܟܘܢ، ܕܒܥܝܚ ܡܛܚ ܠܡܠܟܘܬܐ ܕܐܠܗܐ ܝܠܗ ܒܐܘܪܚܐ ܕالصليب. ܓܪܓ ܡܝܬܚ. ܡܝܬܚ ܒܓܘܢܓܪܐ. ܡܝܬܚ، ܓܘܢܓܪܐ ܓܕ ܒܐܡܪܐ ܝܘܢ، ܝܥܢܝ ܡܘܕܝ؟ ܕܝܠܗ ܢܛܪܚ ܟܠܗ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ ܟܡܐ ܕܡܨܚ. ܒܚܝܠܐ ܕܓܢܢ ܠܐ ܡܨܚ. ܪܒܐ ܓܗ̈ܐ ܐܡܪܢ، ܒܚܝܠܐ ܕܓܢܢ، ܐܢܐ ܚܕ ܒܪܢܫܐ، ܒܚܝܠܐ ܕܓܢܝ ܠܐ ܡܨܢ ܟܠܗ ܦܘܩܕܢ̈ܐ ܢܛܪܢ ܠܗܘܢ. ܐܝܢܐ ܐܝܡܢ ܕܪܘܚܐ ܕܩܘܕܫܐ ܡܠܝܐ ܝܠܗ ܒܝܢ، ܟܐ ܡܠܦ ܠܢ، ܟܐ ܡܗܕܝ ܠܢ، ܗܝ ܥܕܢܐ ܦܘܩܕܢ̈ܐ ܕܡܪܢ ܡܨܚ ܢܛܪܚ ܠܗܘܢ. So ܩܕ ܐܙܠܚ ܠܡܠܟܘܬܐ ܕܐܠܗܐ ܝܠܗ ܐܘܪܚܐ ܕܡܫܝܚܐ ܚܝܫܐ ܠܗ. ܗܕܝܐ ܒܩܪܚ ܒܘܩܪܐ، ܒܬ ܐܡܪܚ ܩܡܘܕܝ ܡܥܡܕܚ؟ ܩܡܘܕܝ ܡܥܡܕܝܬܘܢ ܒܢܘܢܘܟܘܢ ܒܢܬܘܟܘܢ؟ ܝܥܢܝ ܐܢܐ ܒܘܩܪܐ ܒܩܘܪܢ ܩܐ ܕܐܢܝ ܐܢܫ̈ܐ ܕܝܢܐ ܒܫܡܥܝ ܒܫܡܥܝ ܠܝ ܓܘ ܕܘܢܝܐ. ܟܠ ܐܝܟܐ ܕܫܡܥܝ ܠܢ ܐܬܘܪ̈ܝܐ ܕܝܢ. ܩܡܘܕܝ ܡܥܡܕܚ ܠܗܘܢ ܝܠ̈ܐ ܙܥܘܪ̈ܐ؟ ܐܕܝܘܡ ܗܘܝܐ ܝܠܗ ܚܕ تقليد ܩܐ ܕܝܢ ܒܕܘܙܘܬܐ. ܢܒܠܚ ܒܪܘܢܢ ܘܒܪܬܢ، ܢܒܠܚ ܠܗܘܢ ܩܕ ܡܥܡܕܝ ܠܗܘܢ. ܣܒܒ ܒܒܝ ܝܡܝ ܡܘܥܡܕܝ ܝܢܐ ܘܐܦ ܐܢܐ ܡܢܒܠܢ ܠܗܘܢ ܒܢܘܢܝ ܒܢܬܝ ܩܕ ܡܥܡܕܢ ܠܗܘܢ. ܗܕܟܐ ܐܡܪܚ، ܠܐ ܝܠܗ؟ ܘܪܒܐ ܫܦܝܪܬܐ ܝܠܗ ܘܪܒܐ ܕܘܙ ܝܠܗ ܘܚܩܝ ܝܠܗ. ܟܠ ܚܕ ܓܘܪܐ ܒܟܬܐ ܕܒܪܘܢܗ ܒܡܛܝܐ ܝܠܗ 40 ܝܘܡܢ̈ܐ، ܒܬ ܡܝܬܝ ܠܗ ܠܥܕܬܐ ܩܕ ܡܥܡܕܝ ܠܗ. ܩܡܘܕܝ ܡܥܡܕܝ ܠܗ؟ ܟܐ ܡܥܡܕܝ ܠܗ ܩܕ ܛܡܪܝ ܠܗ. ܗܕܝܐ ܪܒܐ ܡܢܘܟܘܢ ܫܡܥܝ ܒܐܡܪܝ، ܗܐ؟ ܛܡܪܬܐ؟ ܗܐ. ܟܗܢ̈ܐ ܐܚܢܢ ܟܐ ܛܡܪܚ ܠܗ ܒܪܘܢܘܟܘܢ ܘܒܢܬܘܟܘܢ ܐܝܡܢ ܕܡܝܬܘܢ ܠܗܘܢ ܟܣܠܢ. ܟܐ ܡܡܝܬܚ ܠܗܘܢ. ܕܐܟܝ ܡܡܝܬܚ ܠܗܘܢ؟ ܓܘ ܡܝܐ ܕܡܥܡܘܕܝܬܐ ܝܠܗ ܐܝܡܢ ܕܚܙܝܬܘܢ ܝܠܗ ܟܗܢܐ ܘܚܕ ܚܕ ܡܢܢ ܫܩܠܚ ܠܗ ܒܪܘܢܘܟܘܢ، ܛܡܫܚ ܠܗ ܬܠܬܐ ܓܗ̈ܐ. ܗܠܐ ܗܕܝܐ ܠܐ ܝܢܐ ܐܢܝ ܕܩܕܡܬܐ ܓܘ عراق، ܐܝܬ ܗܘܐ ܠܢ ܚܕܟܡܐ ܒܘܫ ܓܘܪ̈ܢܐ ܐܡܪܚ ܠܗ ܒܘܫ ܝܗܘܐ ܥܡܘܩܐ، ܟܐ ܡܨܠܝܚ ܗܘܐ ܠܗ ܠܥܠ ܡܢ ܪܫܗ ܗܘܝܐ ܡܝܐ، ܟܐ ܡܨܠܝܚ ܗܘܐ ܠܗ ܬܡܐ ܒܫܡܐ ܕܒܒܐ، ܡܢܕܪܫ ܒܫܡܐ ܕܒܪܘܢܐ ܘܒܫܡܐ ܕܪܘܚܐ ܕܩܘܕܫܐ ܬܠܬܐ ܓܗ̈ܐ ܘܚܪܬܐ ܦܠܛܚ ܗܘܐ ܠܗ. ܐܗܐ ܝܠܗ ܛܡܪܬܐ، ܝܠܗ ܡܡܝܬܬܐ ܕܒܢܘܢܘܟܘܢ ܒܡܘܕܝ؟ ܡܡܝܬܬܐ ܡܢ ܕܗܝ ܚܛܝܬܐ ܩܕܡܝܬܐ، ܗܝ original ܚܛܝܬܐ. ܐܝܐ ܝܠܗ ܕܦܘܠܘܣ ܫܠܝܚܐ ܩܡ ܐܡܪ ܠܗ ܩܐ ܕܝܢ ܓܘ ܪ̈ܗܘܡܝܐ ܩܦܠܐܘܢ ܕ6 ܘܓܪܓܐ ܕ3، ܐܚܬܘܢ ܕܗܘܡܢܘܟܘܢ ܒܝܫܘܥ ܡܫܝܚܐ، ܕܐܟܝ ܕܡܫܝܚܐ ܡܝܬ ܠܗ ܘܩܝܡ ܠܗ ܒܚܩܪܐ ܕܒܒܗ، ܗܕܟܐ ܐܘܦ ܐܚܢܢ ܒܡܥܡܘܕܝܬܐ ܗܘ ܡܢܕܝ ܒܥܒܕܐ ܝܘܚ. ܦܝܫܐ ܝܘܚ ܩܒܝܪ̈ܐ، ܒܐܡܪܐ ܦܝܫܐ ܝܘܚ ܩܒܝܪ̈ܐ. ܝܥܢܝ ܒܨܠܝܐ ܝܘܚ ܓܘ ܩܒܘܪܐ ܥܡܗ، ܘܕܐܟܝ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܗܕܟܐ ܐܘܦ ܐܚܬܘܢ ܒܚܝ̈ܐ ܚܕܬܐ ܒܬ ܚܕܪܝܬܘܢ. So ܟܗܢܐ ܡܘܕܝ ܝܠܗ ܒܥܒܕܐ؟ ܒܩܛܠܐ ܝܠܗ، ܒܫܩܠܐ ܝܠܗ ܗܘ ܝܠܐ ܙܥܘܪܐ، ܗܝ ܚܛܝܬܐ ܡܡܝܘܬܐ ܝܠܗ، ܗܝ ܚܛܝܬܐ ܕܝܠܗ ܐܬܝܬܐ ܡܢ ܒܒܢ، ܒܡܝܬܐ ܝܠܗ ܓܘ ܕܐܢܝ ܡܝ̈ܐ ܘܒܩܝܡܐ ܝܠܗ ܒܪܘܢܐ ܒܚܝ̈ܐ ܚܕܬܐ. ܐܘܐ ܝܠܗ ܚܕ symbol، ܚܕ ܐܘܪܚܐ ܝܠܗ ܩܕ ܡܫܝܚܐ ܥܡܕ ܠܗ، ܐܘܦ ܐܚܢܢ ܗܪ ܗܘ ܡܢܕܝ ܒܬ ܥܒܕܚ ܠܗ. ܘܐܝܡܢ ܕܒܪܘܢܐ ܘܒܪܬܐ ܓܪܘܣܝ ܓܘ ܗܝܡܢܘܬܐ، ܒܬ ܓܘܓܝ ܒܕܐܢܝ ܐܘܪ̈ܚܬܐ ܕܡܪܢ ܝܫܘܥ ܡܫܝܚܐ، ܕܢܛܪܬܐ ܕܦܘܩܕܢ̈ܗ، ܡܢ ܬܡܐ ܒܬ ܫܠܚܚ، ܒܬ ܡܝܬܚ ܗܘ ܡܘܬܐ ܕܬܪܝ. ܡܘܬܐ ܩܕܡܝܐ ܝܠܗ ܓܘ ܡܥܡܘܕܝܬܐ، ܡܘܬܐ ܕܬܪܝ ܐܝܡܢ ܛܡܪܝ ܠܢ ܓܘ ܠܒܐ ܕܐܪܥܐ. ܐܝܟ ܛܡܪܝܬܘܢ ܝܠܗ ܚܛܐ، ܐܝܡܢ ܕܒܥܝܬܘܢ ܫܩܠܝܬܘܢ ܐܟܠܝܬܘܢ، ܙܪܥܝܬܘܢ ܒܪܙܪܥܐ ܓܘܦܪܐ، ܡܝܬܐ ܬܡܐ، ܚܪܬܐ ܒܬ ܩܝܡܐ ܒܬ ܝܗܒܐ ܛܥܘܢܝܬ̈ܐ. So ܦܓܪܢ ܒܬ ܦܐܫ ܛܘܡܪܐ. ܐܗܐ ܦܓܪܐ ܕܝܘܚ ܠܒܝܫܗ ܐܢܐ ܘܐܚܬܘܢ، ܐܘܐ ܒܬ ܐܙܠ ܡܘܚܒ̈ܝ. ܟܡܐ ܕܣܩܠܚ ܠܗ ܘܟܡܐ ܕܒܩܠܚ ܠܗ ܘܟܡܐ ܕܡܟܡܚ ܘܡܚܘܪܚ ܘܠܐ ܡܕܥܝܐ ܡܘܕܝ ܡܘܕܝ ܘرياضة ܕܘܪܫܐ ܥܒܕܚ، ܝܥܢܝ رياضة ܝܐܡܪܝ ܠܗ ܕܘܪܫܐ، ܟܡܐ ܕܥܒܕܚ، ܐܝܐ ܟܠܗ ܕܘܟܠܐ ܝܠܗ، ܒܬ ܕܥܪܚ ܒܬ ܦܝܫܚ ܛܘܡܪ̈ܐ ܓܘ ܥܦܪܐ. ܐܝܢܐ ܡܢ ܕܗܘ ܥܦܪܐ ܒܬ ܩܢܚ ܚܕ ܦܓܪܐ ܚܕܬܐ. ܦܓܪܐ ܪܘܚܢܝܐ، ܗܘ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܚܢܢ ܠܕܗܘ ܒܣܦܪܐ ܝܘܚ. ܠܕܗܘ ܒܣܦܪܐ ܝܘܚ. ܐܢܐ ܐܡܝܪܢ ܪܒܐ ܓܗ̈ܐ، ܓܘܢ ܐܚܢܢ ܐܝܟ ܒܪܢܫܐ ܕܝܘܚ ܒܚܝܐ، ܠܐ ܐܢܐ ܐܡܪܐ ܝܘܢ، علم ܐܡܪܐ ܝܠܗ، scientifically ܗܡܙܘܡܐ ܝܘܚ، ܐܝܬܢ ܩܘܪܒܐ ܕ32.7 ܡܠܝܪ̈ܐ، 32.7 ܡܠܝܪ̈ܐ ܚܝܘܬܐ ܝܐܡܪܚ ܠܗ، خلية، cell، ܓܘ ܦܓܪܐ ܕܒܪܢܫܐ. 32.7 ܡܠܝܪ̈ܐ، ܡܠܝܪ̈ܐ، ܗܐ. ܥܝܢܐ ܐܝܬ ܠܗ خلايا ܕܓܢܗ، ܡܘܚܐ ܐܝܬ ܠܗ خلايا ܕܓܢܗ، ܚܠܝܐ ܥܒܕ ܫܘܠܐ ܒܕܗܘ، ܟܠ ܚܕ ܝܠܗ ܐܣܝܪܐ ܒܡܢܕܝ ܕܝܠܗ. ܐܠܗܐ ܗܕܟܐ ܩܡ ܒܪܝ ܠܢ. ܘܗܪ ܗܕܟ ܙܐ ܐܝܬܢ خلايا ܕسرطان ܓܘܢ. ܐܢ خلايا ܐܢ ܚܪܒ ܠܗܘܢ ܒܬ ܚܕܪܝ ܟܐ ܗܘܐ ܐܗܐ مرض سرطان. So ܦܓܪܢ ܟܡܐ ܕܬܓܒܪܚ ܠܗ ܐܚܢܢ ܗܪ ܒܬ ܕܥܪܚ ܐܝܟ ܕܐܡܝܪܝ. ܣܒܒ ܒܪܝܐ ܝܘܚ ܗܕܟܐ ܒܬ ܕܥܪܚ ܠܕܗܘ ܥܦܪܢ. ܐܝܢܐ ܡܢ ܬܡܐ ܒܬ ܗܘܝܐ ܩܝܡܬܐ ܩܕ ܡܛܚ الحياة الأبدية ܕܟܐ ܩܪܚ ܠܗܘܢ، ܝܢ eternal life. So ܟܠܗ ܡܫܝܚܐ ܡܗܕܘܪܢ ܝܠܗ ܠܕܗܝ ܐܘܪܚܐ. ܥܡܕ ܠܢ ܒܡܘܬܐ ܕܡܪܢ، ܡܫܝܚܐ ܡܝܬ ܠܗ ܘܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܘܦ ܐܚܢܢ ܗܕܟܐ ܒܬ ܗܘܚ. ܐܝܢܐ ܡܫܝܚܐ ܩܝܡ ܠܗ ܐܝܟ ܩܕܝܫܐ ܘܣܩ ܠܗ ܠܡܠܟܘܬܐ ܕܐܠܗܐ. ܐܝܢܐ ܐܢܐ ܘܐܚܬܘܢ، ܐܝܡܢ ܡܝܬܚ ܠܐ ܚܪܝܫܐ ܐܣܩܚ. ܒܬ ܩܝܡܚ ܒܚܕ جسد روحاني، spiritual body. ܐܝܢܐ ܐܚܢܢ ܠܐ ܚܪܝܫܐ ܐܣܩܚ، ܠܐ. ܒܬ ܟܠܚ ܩܡ ܕܝܢܐ. ܒܬ ܟܠܚ ܩܡ judge. ܒܬ ܟܠܚ ܩܡ حاكم. ܘܗܘ حاكم ܝܠܗ ܡܫܝܚܐ ܒܓܢܗ. So ܫܡܥܝܬܘܢ ܒܠܟܐ ܓܘ حلقات ܥܒܕܢ ܝܡܪܢ ܟܡܐ ܕܝܘܚ ܐܢܐ ܘܐܚܬܘܢ ܚܝ̈ܐ، ܗܕܝܐ ܟܡܐ ܕܝܘܚ ܚܝ̈ܐ، ܡܫܝܚܐ ܝܠܗ مخلص ܩܐ ܕܝܢ. ܝܠܗ ܦܪܘܩܐ، ܝܠܗ savior ܕܝܢ ܗܕܝܐ. ܐܝܢܐ ܝܘܡܐ ܕܡܝܬܢ ܐܢܐ ܘܐܢܬ ܘܐܢܬܝ ܕܝܘܬ ܬܘܬܐ ܠܐܟܐ، ܗܪ ܡܝܬ ܠܢ، ܡܫܝܚܐ ܐܚܪܢܐ ܠܐ ܗܘܐ مخلص ܩܐ ܕܝܢ. ܒܬ ܗܘܐ ܕܝܢ ܩܐ ܕܝܢ. ܒܬ ܗܘܐ judge ܩܐ ܕܝܢ. ܗܝ ܥܕܢܐ ܐܚܢܢ ܒܬ ܩܝܡܚ ܩܕ ܟܠܚ ܩܕ ܗܘܐ ܕܝܘܢܐ ܕܝܝ ܘܕܝܘܟܘܢ. ܘܛܘܒܐ ܥܠܘܟܘܢ ܐܝܡܢ ܕܡܫܝܚܐ ܐܡܪ: ܬܝܡܘܢ ܒܪ̈ܝܟܐ ܕܒܒܝ. ܐܡܝܪܝ ܩܐ ܕܝܘܟܘܢ، ܐܢܐ ܚܫܢ ܩܕ ܗܕܪܢ ܒܬ̈ܐ ܩܐ ܕܝܘܟܘܢ. ܛܘܒܐ ܥܠܘܟܘܢ ܐܝܡܢ ܕܐܡܪ: ܬܐ، ܒܝܬܘܟ ܚܙܪ ܝܠܗ. ܡܣܩܢܘܟ ܡܢܝ ܠܡܠܟܘܬܐ ܐܒܕܝܢܝܬܐ، الحياة الأبدية، ܡܠܝܐ ܒܪܘܚܐ ܕܩܘܕܫܐ. ܘܒܝܬܐ ܕܝܗܒܠ ܠܗ ܡܫܝܚܐ ܩܐ ܕܝܘܟ ܝܢ ܩܐ ܕܝܟܝ ܡܘܚܒ̈ܝ، ܒܠܟܐ ܐܢܐ ܠܐ ܝܗܒܠ ܠܝ، ܠܐ ܝܕܥܢ. ܩܐ ܕܝܘܟܘܢ ܒܠܟܐ ܒܝܗܒܠ، ܩܐ ܕܝܝ ܠܐ ܝܗܒܠ. ܐܝܢܐ ܐܝܡܢ ܕܐܣܩܝܬܘܢ ܠܕܗܘ ܒܝܬܐ، ܠܐ ܝܠܗ ܚܕ ܒܝܬܐ ܕܚܙܝܬܘܢ ܝܠܗ ܚܕ ܐܘܬܚ ܝܠܗ، ܬܪܝ ܐܘܬܓ̈ܐ ܝܠܗ، ܠܐ. ܟܠܗ ܝܠܗ ܒܒܗܪܐ، ܡܣܘܩܠܐ، ܪܘܚܐ ܕܩܘܕܫܐ ܒܬ ܗܘܐ ܬܡܐ، ܡܠܐܟ̈ܐ ܒܬ ܗܘܝ ܬܡܐ. ܐܚܪܢܐ ܠܝܬܢ ܠܐ ܡܪܥܐ ܘܠܐ ܟܟܚܐ ܘܠܐ stress ܘܠܐ ܣܟܬ ܘܠܐ ܠܡܒܕܐ، ܐܢܐ ܟܠܗ ܒܬ ܛܠܩܝ ܒܬ ܐܙܠܝ. ܒܬ ܚܝܚ ܚܝ̈ܐ ܐܒܕܝܢܝ̈ܐ ܥܡ ܐܒܪܗܡ ܘܐܝܣܚܩ ܘܝܥܩܘܒ ܘܥܡ ܡܪܬܝ ܡܪܝܡ ܘܥܡ ܣܗܕ̈ܐ، ܥܡ ܩܕܝܫ̈ܐ ܟܠܗ. ܒܬ ܚܝܚ ܓܘ ܕܐܢܝ ܚܝ̈ܐ ܐܚܪܢܐ. ܠܐ ܐܡܪܐ ܝܠܗ ܐܚܪܢܐ، ܠܐ ܕܡܥܐ ܒܬ ܨܠܝܐ ܡܢ ܥܝܢܐ، ܘܠܐ ܚܫܐ ܘܠܐ ܡܘܬܐ ܒܬ ܗܘܐ. ܛܘܒܐ ܥܠܘܟܘܢ ܐܝܡܢ ܕܡܫܝܚܐ ܫܡܥܝܬܘܢ ܝܠܗ ܗܘ ܩܠܐ ܕܐܡܪ ܩܐ ܕܝܘܟܘܢ: ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪܘܬܐ ܕܡܠܟܘܬܐ ܕܫܡܝܐ. ܐܝܢܐ ܘܝ، ܘܝ ܠܕܐܢܝ ܕܫܡܥܝ ܗܘ ܩܠܐ ܡܙܕܝܢܐ ܘܨܗܡܢܐ، ܩܕ ܐܝܡܢ ܡܫܝܚܐ ܒܬ ܦܠܛ ܩܠܗ، ܕܘܢܝܐ ܟܠܗ ܒܬ ܫܐܫ ܠܗ. ܩܕ ܐܡܪ: ܪܚܘܩܘܢ ܡܢܝ ܝܐ ܠܝܛ̈ܐ، ملعونين، ܪܚܘܩܘܢ ܡܢܝ ܠܢܘܪܐ ܕܠܐܒܕ. ܕܐܟܝ ܕمؤمنين ܘܣܗܕ̈ܐ ܘܩܕܝܫ̈ܐ ܒܬ ܚܝܝ حياة أبدية، ܗܕܟܐ خطاة، sinners، ܚܛܝ̈ܐ، ܒܬ ܚܝܝ ܓܘ ܡܘܬܐ العذاب لأبد آبدين. ܠܐ ܐܬܐ ܐܚܪܢܐ ܡܘܬܐ ܒܪܝܫܐ. ܩܐ ܒܘܬ ܕܐܗܐ ܟܡܐ ܕܝܘܚ ܚܝ̈ܐ، ܡܫܝܚܐ ܝܠܗ مخلص ܩܐ ܕܝܢ ܡܘܚܒ̈ܝ. ܒܚܬܡܢ ܗܡܙܡܬܝ ܕܐܕܝܘܡ ܐܡܝܪܐ ܠܗ ܡܫܝܚܐ، 6:14. 14 6 ܡܚܠܝܬܐ. ܩܦܠܐܘܢ ܕ14، ܝܘܚܢܢ، ܘܓܪܓܐ ܕ6. أنا هو الطريق والحق والحياة. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. So ܒܥܝܬ ܡܛܬ ܠܡܠܟܘܬܐ ܕܐܠܗܐ، ܒܥܝܚ ܐܢܐ ܘܐܚܬܘܢ ܡܛܚ، ܡܫܝܚܐ ܐܡܝܪܗ: أنا هو الطريق. ألف لام، التعريف. ܠܐ ܝܠܗ ܒܐܡܪܐ طريق، ܠܐ ܝܠܗ ܒܐܡܪܐ ܐܘܪܚܐ، ܐܠܐ ܝܠܗ ܐܘܪܚܐ ܒܓܢܗ، الطريق. ܠܝܬܢ ܒܐܡܪܐ ܚܕܐ ܐܘܪܚܐ ܐܚܪܬܐ ܕܡܛܝܬܘܢ ܒܝܝ ܠܟܣ ܒܒܝ ܐܠܐ ܐܢ ܒܝܝ. So ܠܐ ܚܫܒܚ ܐܢܐ ܘܐܚܬܘܢ ܩܕ ܟܡܐ ܕܥܒܕܚ، ܐܝܟ ܕܐܝܬ ܗܘܐ ܓܘ ܐܬܪ̈ܘܬܐ ܕܝܢ، ܦܪܡܚ ܥܪ̈ܒܐ ܩܐ ܕܘܟܪܢܐ، ܓܪܓ ܥܒܕܚ ܠܗ ܕܟܪܐ ܕܐܢܝ ܩܕܝܫ̈ܐ. ܝܢ ܚܫܒܚ ܐܢܐ ܒܥܒܕܢ ܚܕ ܩܘܨܪܬܐ ܕܕܘܠܡܐ ܩܕ ܚܛܝܬ̈ܝ ܦܝܫܝ ܦܘܚܠܐ، ܝܢ ܒܬ ܥܒܕܢ ܚܕܟܡܐ ܡܪܬܘܚܐ، ܝܢ ܒܬ ܥܒܕܢ، ܐܢܐ خلاص ܩܐ ܕܝܢ ܠܐ ܝܗܒܝ. ܡܪܬܘܚܐ ܘܕܘܠܡܐ ܘܡܢܕܝܢ̈ܐ، ܐܢܐ خلاص ܩܐ ܕܝܢ ܠܐ ܝܗܒܝ. ܚܕ ܡܢܕܝ ܒܬ ܝܗܒܠ خلاص ܩܐ ܕܝܢ، ܕܝܠܗ ܦܓܪܐ ܘܕܡܐ ܕܡܪܢ، ܩܕ نؤمن، ܗܡܢܚ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܐܘܪܚܐ، ܘܗܘ ܝܠܗ الحق، the truth. ܣܒܒ ܡܘܕܝ؟ ܗܘ ܐܬܐ ܠܗ ܡܘܕܥ ܠܗ ܩܐ ܕܝܢ ܒܣ ܕܐܠܗܐ، ܡܢܝ ܝܠܗ ܐܠܗܐ، ܡܘܚܙܐ ܠܗ ܩܐ ܕܝܢ ܚܘܒܐ ܕܐܠܗܐ، ܡܘܚܙܐ ܠܗ ܫܪܪܐ ܕܐܠܗܐ، ܘܝܠܗ حياة. ܒܝܗ ܝܗܘܐ ܚܝ̈ܐ، ܘܚܝ̈ܐ ܝܢܐ ܒܗܪܐ ܕܒܢܝ̈ܢܫܐ، ܐܡܝܪܗ ܩܐ ܕܝܢ. ܟܠ ܡܢܕܝ ܕܒܚܙܝܐ ܝܘܬ ܕܝܠܗ ܒܓܘܓܐ ܡܢ ܐܝܠܢ̈ܐ، ܡܢ ܛܝܪ̈ܐ، ܡܢ أسماك، ܢܘܢ̈ܐ ܕܝܢܐ ܓܘ ܝܡܐ، ܡܢ ܟܠ ܚܕ ܪܚܫܐ، ܟܠ ܚܕ ܪܓܒܐ، insect ܚܙܝܬ ܠܗ، ܟܠܗ ܐܢܐ ܝܢܐ ܒܡܫܝܚܐ ܒܚܝܐ ܝܢܐ. ܘܡܠܐܟ̈ܐ ܙܐ ܗܕܟ. So ܚܝ̈ܐ ܝܢܐ ܒܝܗ. ܘܐܢ ܚܝ̈ܐ ܐܢ ܦܝܫ ܠܗܘܢ ܝܗܝܒ̈ܐ ܩܐ ܕܝܢ، ܐܚܢܢ ܒܬ ܚܝܚ ܪܒܐ ܕܟܝܐ ܓܘ ܕܐܗܐ ܥܠܡܐ. ܘܒܬ ܡܛܚ ܠܟܣ ܒܒܐ. ܘܒܬ ܡܛܚ ܠܟܣ ܒܪܘܢܐ. ܘܒܬ ܡܛܚ ܠܪܘܚܐ ܕܩܘܕܫܐ، ܐܝܟ ܕܐܡܝܪܝ، ܥܡܐ ܥܡ ܕܣܗܕ̈ܐ ܘܥܡܐ ܥܡ ܕܩܕܝܫ̈ܐ. ܐܡܝܢ.